15,000, ମାତ୍ର 15,000 ଏଟା। ଉତ୍କଳ ଲକ୍ଷ୍ମୀର ପାଟ, ପୁରା ପିଓର ପାଟ ଏଟା। କଲରଟା ରେଡ୍ ଅଛେ, ହେଲା। ତାର ମୁହଁ ଏଟା। 16,500 ଅଛି। ଏତାର ରେଟ୍ 16,500। ଏତାର ରେଟ୍ ଆପଣ ଦେଖୁନ୍ କେତେ ବଢ଼ିଆ, ମୁଇଁ ପାଖୁ ବି ଦେଖଉଛେ ଆପଣଙ୍କୁ। ପୁରାପୁରି ତାର ଡିଜାଇନ, ବହୁତ ସୁନ୍ଦର ଡିଜାଇନ କରାହେଇଛେ, ବହୁତ ସୁନ୍ଦର ଦିଶୁଛେ। କଳସର ଅଛେ, ଏଟା 11 କୋଠି ଶାଢ଼ୀ ଏ, ପାଟ ଶାଢ଼ୀ ଏ। 16,500 ଅଛି। ଏତାର ଦାମ ହଉଛେ ମାତ୍ର 16,500, ଯେନ୍ଟା କି ଆପଣ ସାକ୍ଷୀପଡ଼ା ମେହେର ସପରେ ପାଇପାରବେ। ପାଟ ଏ, ଗ୍ରୀନ କଲର, ଯେନ୍ କଲରଟା ଆମେ ପ୍ରାୟ ଏଛେନି ପୁରା ମାର୍କେଟରେ ପୁରା ହଲଚଲ କରୁଛେ ସବୁ। ହଁ, ଫୁଲ ଗମଲା ବି ଅଛେ ଦେଖୁନ୍। ଟେରାକୋଟା ଅଛେ, ଫୁଲ ଗମଲା ଅଛେ, ଗଛ ଅଛେ। ଟେରାକୋଟା ଅଛେ। ବହୁତ ପ୍ରକାର ଡିଜାଇନ। ଟେରାକୋଟା ଅଛେ, ହାତୀ ଅଛନ୍, ହେଲା, ମାନେ ସବୁ ଶୁଭ ଜିନିଷ ସବୁ ଅଛେ ଦେଖୁନ୍। ଏଟା ତାର ମୁହଁଟା ହଉଛେ। ମାନେ ଡିପ୍ ମେରୁନରେ ଅଛେ। ଡିପ୍ ମେରୁନରେ ଅଛେ ତାର ମୁହଁଟା ଦେଖୁନ୍, ବହୁତ ବଢ଼ିଆ, ହେଲା। ତାର ବ୍ଲାଉଜ ପିସ୍ ବି ଡିପ୍ ମେରୁନ୍ ରହୁଛେ ନା? Blouse piece. Blouse piece ବି ତାର ଡିପ୍ ମେରୁନ୍ ଆଉଛେ ଦେଖୁନ୍, ପିନ୍ଧବେ ବହୁତ ବଢ଼ିଆ ଲାଗ୍ବା ଶାଢ଼ୀ। ହଁ ଦାଦା। ଏଟାର ଦାମ ହେଲା 8,000 ଟଙ୍କା। ଏଟାର ଦାମ ହେଲା ମାତ୍ର 8,000। 8,000 ଟଙ୍କା। ଏଟା ମିକ୍ସ। ମିକ୍ସ ପାଟ। ସବକୁ ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ସମ୍ବଲପୁରୀ ଶାଢ଼ୀ ଭିଡ଼ିଓ ଆପଣମାନଙ୍କ ପାଖକେ ଆମେ ନେଇକରି ଆଇଛୁଁ। ଆପଣମାନେ ଦେଖୁଛନ୍ ସମ୍ବଲପୁରୀ TV, the power of social media। ଆମେ ଅଛୁଁ ସାକ୍ଷୀପଡ଼ା ମେହେର ସପରେ, ମୋର୍ ସାଙ୍ଗେ ଅଛନ୍। ସମସ୍ତଙ୍କୁ ନମସ୍କାର, ସମସ୍ତଙ୍କୁ ସ୍ୱାଗତ। ମୋ ନାଁ ରାଧେଶ୍ୟାମ ମେହେର, ଆଉ ଏଇଟା ମତେ ହେଲ୍ପ କରବାର୍ ଲାଗି ଅଛନ୍ ମୋର ୱାଇଫ ସୁପ୍ରଭା। ସମସ୍ତଙ୍କୁ ଜୁହାର। ତ ଦାଦା, ଆମେ ଆଜି ସମ୍ବଲପୁରୀର କେନ୍ ଶାଢ଼ୀ ଆମେ ଦେଖମା? ଆଜି ଆମେ ସମ୍ବଲପୁରୀ ପାଟ ଶାଢ଼ୀ ଦେଖମା। ତ ଠିକ୍ ଅଛେ, ସମସ୍ତଙ୍କୁ ଅନୁରୋଧ ହେ, ଭିଡ଼ିଓକେ ଲାଷ୍ଟ ତକ୍ ଆପଣ ଦେଖୁନ୍, ଆଉ ସମ୍ବଲପୁରୀ ଟିଭି ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲୁନ୍। ତ ଆସୁନ୍ ଦେଖମା ସମ୍ବଲପୁରୀ ପାଟ, ମେହେର ସପ୍, ସାକ୍ଷୀପଡ଼ା, ସମ୍ବଲପୁର। ଏଟା ଅରିଜିନାଲ ପାଟ, ଉତ୍କଳ ଲକ୍ଷ୍ମୀ ଡିଜାଇନ। ହଁ, ଉତ୍କଳ ଲକ୍ଷ୍ମୀ ଡିଜାଇନର ଏଟା ଅରିଜିନାଲ ପାଟ। ଦେଖୁନ୍, ଆଜି ଆମେ ଯାହା ବି ଦେଖମା ସବୁ ପାଟ ଉପରେ ଦେଖମା। ତ ମେହେର ସପରେ ଆପଣ ଦେଖିପାରୁଥିବେ, ଏଟା ହଉଛେ ପାଟ, ଉତ୍କଳ ଲକ୍ଷ୍ମୀ ପାଟ। ଦେଖୁନ୍ କେତେ ବଢ଼ିଆ ହେଇଛେ, ପୁରା ସଫ୍ଟ ଲାଗୁଛେ, ହେଲା। ଉତ୍କଳ ଲକ୍ଷ୍ମୀ ପାଟ, ତାର ମୁହଁ ଟିକେ ଦେଖମା। ଏଟା ହେଲା ମୁହଁ। ତାର ମୁହଁ, ଏଟା ତାର ମୁହଁ ଏ, ଦେଖୁନ୍ କେତେ ବଢ଼ିଆ ହେଇଛେ, ହେଲା। ଠିକ୍ ଅଛେ ଦାଦା, ତାର ରେଟ୍ଟା କେତେ? ଏଥିରେ ବ୍ଲାଉଜ ପିସ୍ ବି ସବୁ ରହିବା। ଏ ତାର ବ୍ଲାଉଜ ପିସ୍ ବି ରହୁଛେ, ହେଲା, ବ୍ଲାକ୍ କଲର୍ ତାର ବ୍ଲାଉଜ ପିସ୍ ରହୁଛେ। କେତେ ରେଟ୍ଟା କେତେ ଏଟା? ରେଟ୍ ଅଛେ 15,000 ଅଛି। 15,000, ମାତ୍ର 15,000 ଏଟା। ଦେଖୁନ୍, ପଶାପଲ୍ଲୀ ସପ୍ଟା, ନାଇଁ କେଁ? ଦେଖୁନ୍, କେତେ ବଢ଼ିଆ ହେଇଛେ। ତାର ଧଡ଼ି ବି ବହୁତ ବଢ଼ିଆ, ବର୍ଡରଟା ମସ୍ତ ହେଇଛେ। ଦେଖୁନ୍, କଲରଟା ରେଡ୍ ଅଛେ, ହେଲା। ତାର ମୁହଁ ଏଟା, ତାର ମୁହଁ ଦେଖୁନ୍। ତା ଏଥିରେ ବ୍ଲାଉଜ ରହୁଛେ, ବ୍ଲାଉଜ ପିସ୍? ହଁ, ବ୍ଲାଉଜ ପିସ୍ ସବୁ ରହୁଛି। ତାର ବ୍ଲାଉଜ ପିସ୍ ବି ରହୁଛେ ଏଥିରେ, ଦେଖୁନ୍। ଏଟା ବ୍ଲାଉଜ ପିସ୍। ଏଟା ତାର ବ୍ଲାଉଜ ପିସ୍ ହେ। ବହୁତ ବଢ଼ିଆ ଲାଗୁଛେ ଆଉ ପୁରା ସବୁ ସ୍ମୁଥ ଲାଗୁଛେ ପୁରାପୁରି ତାମିଲରେ। ଦେଖୁନ୍, ତାର ମୁହଁ ଦେଖଲା ନା ଏଟା? ଆଚ୍ଛା, ରେଟ୍ କେତେ ଏଟା? ଏଟା 16,500 ଅଛି। ଏଟାର ରେଟ୍ 16,500। କଲର ଅଛେ। ଏଟା ହଉଛି 11 କୋଠି। 11 କୋଠି। ଆଚ୍ଛା, କେନ୍ କୋଠି ନଉଛନ୍? ଏ କୋଠି ମାନେ ଏଟାକେ? ଏଇଟା ମାନେ। ଆଉ ଗୋଟେ 9 କୋଠି ଅଛି। ହଁ, 13 ଅଛି। 11 କୋଠି ଅଛି। 11 କୋଠି। 11। କେନ୍ ଆଜ୍ଞା ଦେଖୁଥିଲ? ତ ଏଟା 11 କୋଠି ଶାଢ଼ୀ। ଦେଖୁନ୍, ଶାଢ଼ୀ ମାନଙ୍କର ନାଁ ମାନେ ବି ୟୁନିକ୍ ଅଛେ। ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଆମେ ନେଇକରି ଆସିଛୁଁ। ଆପଣଙ୍କର ଦଶହରା ପୂଜା ଅଛେ, ବହୁତ ବଢ଼ିଆ ଅଛେ, କଲେକ୍ସନ୍ ବହୁତ ସୁନ୍ଦର ହେ। ଦେଖୁନ୍ କେତେ ବଢ଼ିଆ, ମୁଇଁ ପାଖୁ ବି ଦେଖଉଛେ ଆପଣଙ୍କୁ। ପୁରାପୁରି ତାର ଡିଜାଇନ, ବହୁତ ସୁନ୍ଦର ଡିଜାଇନ କରାହେଇଛେ, ବହୁତ ସୁନ୍ଦର ଦିଶୁଛେ। କଳସର ଅଛେ, ଏଟା 11 କୋଠି ଶାଢ଼ୀ ହେ, ପାଟ ଶାଢ଼ୀ ହେ, ବ୍ଲୁ କଲରରେ ଅଛେ, ବହୁତ ବଢ଼ିଆ ଲାଗୁଛେ, କଳସ ଡିଜାଇନ ଅଛେ। ତାର ମୁହଁ ଟିକେ ଆମେ ଦେଖମା ଏଛେନି। ତ ତାର ମୁହଁ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ହେଲା, ବହୁତ ବଢ଼ିଆ ମେରୁନ୍ କଲରରେ ତାର ମୁହଁଟା ଅଛେ। ଏଥିରେ ବ୍ଲାଉଜ ପିସ୍? ବ୍ଲାଉଜ ପିସ୍ ଅଛି। ଏଥିରେ ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ଏଟା ମେରୁନ୍ କଲରର ବ୍ଲାଉଜ ପିସ୍ ବି ଆପଣ ପାଇପାରବେ, ବହୁତ ବଢ଼ିଆ ଅଛେ। ତାର ରେଟ୍ଟା କେତେ ତାର? ଏଟା 16,500 ଅଛି। ଏତାର ଦାମ ହଉଛେ ମାତ୍ର 16,500। ତାର ମୁହଁଟା ଆପଣ ଦେଖୁନ୍, ଏଟା ହଉଛେ ଶାଢ଼ୀର ମୁହଁଟା। ରେଡ୍ ଅଛି। ହଁ। ଆଉ ଏଟା ହଉଛି ରେଡ୍ କଲର। ତାର ବ୍ଲାଉଜ ପିସ୍। ଆଚ୍ଛା, ବ୍ଲାଉଜ ପିସ୍ ବି ଦେଖୁନ୍, ବହୁତ ବଢ଼ିଆ ହେଇଛେ, ହେଲା, ପ୍ଲେନ୍‌ର ଅଛେ, ବହୁତ ବଢ଼ିଆ ଲାଗୁଛେ। ରେଟ୍ଟା କେତେ ତାର? ଏଟା ବି 16,500 ଅଛି। ଏତାର ରେଟ୍ ବି ହଉଛେ 16,500। ତ ପ୍ଲେନ୍ ମିନି ବୁଟି ଏଟା ଆମେ ଦେଖୁଛୁଁ। ଇଟା କାଁ କୁମ୍ଭ ବସନ୍ ନା କାଣା ବସନ୍ କି, କାଁ ବସନ୍ କି? କୁମ୍ଭ। କୁମ୍ଭ ହେ ନା, ହଁ, ମୁଇଁ ଶିଖିଗଲିନି ଟିକେ ଟିକେ। ହେଲା, ତାର ଧଡ଼ିର ଡିଜାଇନ ବି ଦେଖୁନ୍, ପୁରା ତାର ବର୍ଡର ବହୁତ ବଢ଼ିଆ ହେଇଛେ। ହଁ, ଇଟା ରାନୀ କଲର ନା? ରାନୀ କଲର ହେ, ବହୁତ ଫେଭରେଟ୍ ହେ ଲେଡିଜ୍ ମାନଙ୍କରଟା ଦେଖୁନ୍। ଆଉ ଏଇଟା ମୁହଁଟା। ହଁ, ତାର ପୁରା ପିଙ୍କ ଅଛି। ମୁହଁଟା ପୁରା ପିଙ୍କ କଲର ଅଛେ। ହଁ। ମାନେ ଲେଡିଜ୍ ମାନଙ୍କର ବହୁତ ଫେଭରେଟ୍ ନା? ପିଙ୍କ କଲରଟା, ରାନୀ କଲରଟା। ଆଜ୍ଞା ମ୍ୟାଡ଼ାମ? ନାଇଁ, ଲେଡିଜ୍ ମାନଙ୍କର ବେଶୀ ଭଲ୍ ଲାଗ୍ସି ନା? ହଁ, ତାଙ୍କର ଫେଭରେଟ୍ କଲର ହେ ଏଇଟା। ସମସ୍ତେ ପ୍ରାୟ ଦେଖସି ଯେ ପିଙ୍କ କଲର, ପିଙ୍କ କଲର କହୁସନ୍ ନାଇଁ କେଁ? ହଁ, ହଁ, ହଁ। ତ ଏଇଟା ତାର ମୁହଁ ହେ। ଏତେ ବ୍ଲାଉଜ ପିସ୍? ଏଟା ବ୍ଲାଉଜ ପିସ୍ ବି ଅଛି। ହଁ, ଏଇଟା ବ୍ଲାଉଜ ପିସ୍ ବି ଅଛେ ଦେଖୁନ୍। ତ ରାନୀ କଲର ଏଇଟା ବହୁତ ବଢ଼ିଆ ଦେଖୁନ୍, କୁମ୍ଭ ଡିଜାଇନ ହେଇଛେ, ବହୁତ ବଢ଼ିଆ ଲାଗୁଛେ, ପୁରା ସଫ୍ଟ ଲାଗୁଛେ, ପୁରା ସାଇନିଂ ମାରୁଛେ। ରେଟଟା କେତେ ଦାଦା ତାର? 9500। ଏତାର ରେଟ୍ ହଉଛେ ମାତ୍ର 9500। ଆପଣମାନେ ଆସୁନ୍, ସ୍କ୍ରିନସଟ୍ ମାରିକିନା ରଖୁନ୍, ମୋବାଇଲ ନମ୍ବରରେ ତେନ୍ ତଲେ ଦିଆହେଇଛେ, ଆପଣ ସେଥିରେ 2 ନମ୍ବର ଦିଆହେଇଛେ, 2 ନମ୍ବରରେ ଆପଣଙ୍କର ହ୍ୱାଟ୍ସଅପ୍ ଅଛେ, ଆଉ ହ୍ୱାଟ୍ସଅପ୍‌ରେ ଆପଣ ସ୍କ୍ରିନସଟ୍ ମାରିକିନା ପଠଉନ୍। ଗୋଟେ ୟୁନିକ୍ ଡିଜାଇନ ଅଛେ ନା? ହଁ, ଏଟା ଆମେ ତାକେ ଇକତ ଡିଜାଇନ କହିପାରମା। ଓ, ଇକତ ଡିଜାଇନକେ କହିପାରମା। ଦେଖୁନ୍ ଶାଢ଼ୀଟା, ପାଟ ଶାଢ଼ୀ ଦେଖୁଛେଁ ଆଛନି ବର୍ତ୍ତମାନ ମେହେର ସପରେ। ଇକତ ଡିଜାଇନ, ଇ ଶାଢ଼ୀର ନାଁ ହଉଛେ ଇକତ ଡିଜାଇନ। ଏଟା ଦେଖୁନ୍ ପୁରା ୟୁନିକ୍ ଅଛେ, ତାର କଲର ମାନେ ବି ବହୁତ ବଢ଼ିଆ ଅଛେ, ଡିଜାଇନିଂ ପୁରା ନୂଆ ଡିଜାଇନ ହେ। ତାର ମୁହଁ ଟିକେ ଦେଖମା ଆଛନି। ଇଟା ହଉଛେ ତାର ମୁହଁ ଦେଖୁନ୍। ବ୍ଲାଉଜ ୱାର୍କ। ଏଥିରେ ହଁ, ଏ ଶାଢ଼ୀର ବ୍ଲାଉଜରେ ୱାର୍କ ହେଇଛେ ଦେଖୁନ୍, ପ୍ଲେନ୍ ନାଇନ, ବଢ଼ିଆ ଇନ କାରୁକାର୍ଯ୍ୟ ହେଇଛେ, କାମ ହେଇଛେ। ତ ତାର ଦାମଟା କେତେ? ଏଟା ହଉଛେ 13,500। ଏତାର ଦାମ ହଉଛେ ମାତ୍ର 13,500। ଇକତ ପାଟ, ସମ୍ବଲପୁରୀ ପାଟ ଏଟା କହୁଛୁଁ, ଇକତ ଶାଢ଼ୀ, ନାଇଁ କେଁ? ନେକ୍ସଟ ଦେଖମା ଆମେ ବାନ୍ଧ ଉପରେ ପାଟ। ଟେରାକୋଟା ଚକ୍ର। ହଁ, ବାନ୍ଧ ପ୍ଲସ୍ ଟେରାକୋଟାର ଚକ୍ର ହେଇକରି ଅଛେ। ତାର ଡିଜାଇନଟା ଦେଖୁନ୍, ଏଟା ଟେରାକୋଟା ଏ, ଟେରାକୋଟା ଡିଜାଇନ ହେଇକରି ଅଛେ, ପ୍ଲସ୍ ତାର ଚକ୍ର ଅଛେ, ହେଲା। ଏଟା ଆମର କାଣା ତ ରାନୀ କଲର ଏଟା ଦେଖୁନ୍, ମାନେ ଚକ୍ରର ଡିଜାଇନ ଅଛେ, ଟେରାକୋଟା ଅଛେ, ବ୍ଲୁର ତାର ବର୍ଡର ଅଛେ, ହେଲା। ଏଟା ତାର ହଉଛେ ତାର ବଡିଟା, ତାର ଦିହିଟା ଆପଣଙ୍କୁ ମୁଇଁ ଆଉ ଟିକେ ଭଲସେ ଦେଖେଇ ଦେସି। ଆଉ କେତେ ସୁନ୍ଦର ସୁନ୍ଦର କାରୁକାର୍ଯ୍ୟ ହେଇଛେ ଦେଖୁନ୍, ଇଆଡ଼େ ଟେରାକୋଟାର ଅଛେ, ହେଲା, ଇଆଡ଼େ ବର୍ଡର, ମାନେ ଆମର ବ୍ଲୁ କଲର ଅଛେ, ବହୁତ ବଢ଼ିଆ ଲାଗୁଛେ। ତାର ମୁହଁ ଟିକେ ଆମେ ଦେଖମା। ମୁହଁ ପୁରା ବ୍ଲୁରେ ଅଛେ। ମୁହଁଟା ବ୍ଲୁରେ ଅଛେ ନାଇଁ କେଁ? ମୁହଁ ଦେଖୁନ୍, ବ୍ଲୁ କଲରରେ ଅଛେ ଦେଖୁନ୍ ମୁହଁଟା ତାର। ଏଟା ଆସବା 15,000। ଇତାର ଦାମ ହଉଛେ ମାତ୍ର 15,000। ଯେନ୍ ମାନେ ବି ଦେଖୁଛନ୍ ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ, ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଚ୍ଛା, ହଁ, ହଁ, ମାନେ ଆମର ଯେନ୍ ଗାଁ ଗହଲି ଯେନ୍ ମହୁଲ ବେଟା ହେସି, ତ ସେଟାକେ ଦିଆ ହେଇଛେ ନାଇଁ କେଁ? ମହୁଲ ବେଟାର ଗାଁ ଗହଲିର ଡିଜାଇନ ପୁରା କରାହେଇଛେ ଦେଖୁନ୍। ଆଉ ପୁରା ବେଟି ନେବା ଶାଢ଼ୀ, ବହୁତ ବଢ଼ିଆ ଲାଗୁଛେ। ତାର ବର୍ଡର ଦେଖୁନ୍, ବହୁତ ସୁନ୍ଦର ହେଇଛେ। ଆଉ ବ୍ଲାକ୍ କଲରର ଏଥିରେ ଯେନ୍ ଦେଖୁନ୍, ମାନେ ଗୋଟେ ଲେଡିଜଟେ ତାଙ୍କର ଛୁଆକେ ବି ଧରିଛନ୍ ନାଇଁ କେଁ? ଆଉ ମହୁଲ ବେଟୁଛନ୍। ତ ଆମର ଗାଁ ଗହଲି ପରିବେଶକେ ଇ ଶାଢ଼ୀ ଭିତରେ ପୁରା ଖଞ୍ଚା ହେଇଛେ। ଯଦି ଆପଣ ମାନେ ଛିଁ ଦେବେ, ବହୁତ ପାଲିଶ ଲାଗୁଛେ। ପୁରା ଅରିଜିନାଲ ପାଟ ଏ। ଅରିଜିନାଲ ପାଟ ଏଇଟା। ମେରୁନ୍ କଲରର ବ୍ଲାଉଜ ପିସ୍ ତାର ଅଛେ। ଏଟା ରେଡ୍ ମେରୁନ୍‌ରେ ଆସବା। ରେଡ୍ ଆଉ ମେରୁନ୍‌ରେ ଆସବା। ଦାଦା, ଏତାର ଦାମଟା କେତେ? ଏଟାର ଦାମ ପଡ଼ିଯିବା 16,500। ଏତାର ଦାମ 16,500। ଆମେ ସ୍କ୍ରିନ୍ ଉପରେ ବି ଲେଖି ଦଉଛୁଁ 16,500 ବୋଲିକିନା, ଆପଣ ସେଟା ସ୍କ୍ରିନସଟ୍ ମାରିକିନା ପଠାବେ। ସ୍କ୍ରୋଲ୍ ଆମର ସବୁବେଲେ ଆମର ମୋବାଇଲ ନମ୍ବର ଦିଆହେଇଛେ ଇନୁ ତଲେ ସ୍କ୍ରିନ୍‌ରେ। ଆପଣଙ୍କର ଆଡ୍ରେସ୍, ମୋବାଇଲ ନମ୍ବର, ଦୁହି ମୋବାଇଲ ନମ୍ବର ଦିଆହେଇଛେ, ଯେନ୍ଟା କି ମେହେର ସପର ଅଛେ। ତ ଦେଖୁନ୍, ଏଛେନି ଆମର ନେକ୍ସଟ ଗୁଟେ ମିକ୍ସ ପାଟ ଗ୍ରୀନ୍ କଲରର। ଦେଖୁନ୍, ହାତୀ ମାନେ ଦିହରେ ଅଛନ୍, ତାର ବର୍ଡର ବି ଦେଖୁନ୍, ପାଟ ବହୁତ ବଢ଼ିଆ ମିକ୍ସ ପାଟ ଏ, ଗ୍ରୀନ୍ କଲର, ଯେନ୍ କଲରଟା ଆମେ ପ୍ରାୟ ଏଛେନି ପୁରା ମାର୍କେଟରେ ପୁରା ହଲଚଲ କରୁଛେ, ସବୁଆଡ଼େ ପୁରା ଏଟା ଫେମସ୍ ଏ କଲରଟା। ଶାଦି ବିହା ବରପନ ସବୁରେ, ଫେଷ୍ଟିଭାଲ ସବୁରେ ଆପଣମାନେ ଏଟା ୟୁଜ୍ କରିପାରବେ। ତାର ମୁହଁଟା ଦେଖମା ତା ଟିକେ। ମୁହଁଟା ନାଇଁ? ହଁ, ଫୁଲ ଗମଲା ବି ଅଛେ ଦେଖୁନ୍। ଟେରାକୋଟା ଅଛେ, ଫୁଲ ଗମଲା ଅଛେ, ଗଛ ଅଛେ। ଟେରାକୋଟା ଅଛେ। ବହୁତ ପ୍ରକାର ଡିଜାଇନ। ଟେରାକୋଟା ଅଛେ, ହାତୀ ଅଛନ୍, ହେଲା, ମାନେ ସବୁ ଶୁଭ ଜିନିଷ ସବୁ ଅଛେ ଦେଖୁନ୍। ଏଟା ତାର ମୁହଁଟା ହଉଛେ। ମାନେ ଡିପ୍ ମେରୁନ୍‌ରେ ଅଛେ। ଡିପ୍ ମେରୁନ୍‌ରେ ଅଛେ ତାର ମୁହଁଟା ଦେଖୁନ୍, ବହୁତ ବଢ଼ିଆ, ହେଲା। ତାର ବ୍ଲାଉଜ ପିସ୍ ବି ଡିପ୍ ମେରୁନ୍ ରହୁଛେ ନା? Blouse piece. Blouse piece ବି ତାର ଡିପ୍ ମେରୁନ୍ ଆଉଛେ ଦେଖୁନ୍, ପିନ୍ଧବେ ବହୁତ ବଢ଼ିଆ ଲାଗ୍ବା ଶାଢ଼ୀ। ହଁ ଦାଦା। ଏଟାର ଦାମ ହେଲା 8000 ଟଙ୍କା। ଏତାର ଦାମ ହେଲା ମାତ୍ର 8000। 8000 ଟଙ୍କା। ଏଟା ମିକ୍ସ। ମିକ୍ସ ପାଟ। ହଁ, ମିକ୍ସ ପାଟ। ଗ୍ରୀନ୍ କଲର ଦେଖୁନ୍, ତାର ଦାମ ହଉଛେ ମାତ୍ର 8000 ଟଙ୍କା ମାତ୍ର। ମାତ୍ର 8000। ଦେଖୁନ୍।